ܓܢܝܙܬ ܡܢ ܟܠ ܒܝܬܘܬܘܟ، ܘܓܠܐ ܝܠܕܘܟ ܠܢܘܫܘܬܢ، ܬܗܪܘ ܥܝܢܢ ܬܪܬܝܗܝܢ، ܠܟܠ ܕܡܗܝܡܢ ܒܫܪܪܘ. ܡܡܝܡܪܐ ܕܡܪܝ ܐܦܪܝܡ ܕܝ ܨܠܘܬܘ ܕܝܘܡܐ ܕܘ ܥܐܕܐ. ܡܗܝܡܢ̈ܐ ܒܪ̈ܝܟܐ، ܒܡܐ ܠܢܝ ܡܪܝ ܐܦܪܝܡ ܐܘ ܣܘܪܝܝܐ ܟܡܓܪܒ ܕܡܦܗܡ ܠܢ ܡܢܝ ܐܘ ܣܘܟܠܐ ܕܘ ܥܐܕܢܐ ܘܡܒܪܟܘ ܕܟܡܥܝܕܝܢܐ ܠܗ. ܐܠܗܐ ܕܟܬܝܐ ܓܢܝܙܐ، ܬܠܝܐ ܓܙܠܝ ܒܝ ܐܝܬܘܬܝܕܗ، ܒܘ ܟܝܢܝܕܗ، ܕܢܫ̈ܐ ܠܝܒܗ ܚܙܐ ܠܗ، ܓܠܐ ܠܗ ܪܘܚܗ ܒܘܣܛܐ ܕܘ ܡܘܠܘܕܝܕܗ ܠܐܢܫܘܬܝܕܢ. ܐܬܪܢܝ ܬܗܪ̈ܢܐ، ܐܝ ܓܢܝܙܘܬܝܕܗ ܬܗܪܝܐ، ܘܓܠܝܢܘܣ ܕܗܘܝ ܒܝܘܡܐ ܕܘ ܡܘܠܘܕܐ ܬܗܪܐ ܕܘ ܡܪܢܐ، ܒܪܢܫܐ ܠܐ ܩܕܪ ܕܡܗܝܡܢ، ܕܡܩܒܠ ܠܗ، ܕܡܦܗܡ ܐܠܗ، ܘܚܕ ܡܗܝܡܢ ܐܘ ܫܪܪܐ، ܐܝ حقيقة ܟܠܙܡ ܡܩܒܠ ܠܗ. ܘܡܘܠܘܕܐ ܕܡܪܢ ܝܫܘܥ ܡܫܝܚܐ، ܩܠܝܐ ܕܟܐ ܩܪܐ ܒܝ ܒܪܝܐ ܕܝ ܒܪܝܬܬܐ، ܒܘ ܥܠܡܢܐ ܕܣܟܪ ܠܗ ܐܕܢܬܗ. ܘܝܘܡܐ ܕܡܫܝܚܐ ܡܘܠܕ ܒܝܬ ܠܚܡ، ܐܡ ܡܠܐܟ̈ܐ ܒܩܠܐ ܕܝ ܬܫܒܘܚܬܐ، ܡܚܘܠܐ ܕܟܬܝܐ ܗܝܐ ܐܠܗܐ ܡܚܠܨܢܐ. ܐܪ ܪ̈ܥܘܬܐ ܚܕܪܝ ܢܘܪܐ، ܡܥܝܕܐ، ܡܚܘܠܐ ܕܟܬܝܐ ܗܝܐ ܐܘ ܪܥܝܐ ܫܪܝܪܐ. ܘܐܡ ܓܘܫ̈ܐ ܣܝܕܬܢ ܡܝ ܕܘܟܬ̈ܐ ܪܚܘܩ̈ܐ، ܡܢ ܐܪ̈ܥܬܐ ܕܦܪܣ، ܩܕܡܐ ܠܗ ܐܕ ܕܫܢܬܐ ܕܕܗܒܐ ܘܡܘܪܐ ܘܠܒܘܢܬܐ، ܡܚܘܠܐ ܕܟܬܝܐ ܐܠܗܐ ܕܐܠܗ ܟܠܙܡ ܒܪܝܬܐ ܟܠܗ ܣܓܕܐ. ܘܟܠ ܚܕ ܚܙܐ ܠܗ ܘܕܕܥ ܒܘ ܡܘܠܘܕܢܐ ܐܘ ܫܒܝܚܐ ܘܐܠܗܝܐ ܡܠܐ ܬܗܪܐ ܘܕܘ ܡܪܐ. ܥܠ ܕܚܙܐ ܠܗ ܕܐܠܗܐ ܗܘܝ ܒܪܢܫܐ، ܡܘܠܕ ܡܝ ܒܬܘܠܬܐ ܕܠܐ ܙܘܘܓܐ، ܡܕ ܠܗ ܐܘ ܟܝܢܝܕܢ ܐܘ ܢܫܝܐ، ܡܚܘܐ ܠܗ ܪܘܚܗ ܠܝ ܒܪܝܬܝܕܗ ܕܗܝ ܚܠܝܩܐ ܠܗ. ܘܡܘܠܘܕܐ ܕܝܫܘܥ ܡܫܝܚܐ ܡܪܝܕܢ ܡܟܡܐ ܠܗ ܐܢ ܢܒܝܘܬܐ ܕܝ ܐܬܝܩܐ ܥܬܝܩܬܐ، ܕܘ عهد ܥܬܝܩܐ. ܘܘܥܕ ܕܣܝܕ ܐܠܗܐ ܣܡ ܠܗ ܠܝ ܢܫܘܬܐ ܕܐܡܪ ܓܡܫܕܢܐ ܦܪܘܩܐ ܡܚܠܨܢܐ. ܡܘܟܐ ܟܐ ܚܙܝܢܐ ܒܘ ܟܬܒܐ ܕܐܫܥܝܐ ܐܘ ܢܒܝܐ، ܘܨܚܚܐ ܕ9 ܟܐܡܪ ܕܐܒܪܐ ܓܡܝܬܗܘܐ ܠܢ. ܐܒܪܐ ܓܕ ܡܝܬܘܠܕ ܠܓܢܝܢܐ، ܘܐܝ ܪܝܫܘܬܐ ܟܬܘܝܐ ܥܠ ܐܘ ܟܬܦܝܕܗ، ܘܐܝ ܡܠܟܘܬܝܕܗ ܟܬܘܝܐ ܗܘ ܠܥܠܡ. ܘܠܘܩܐ ܐܘ ܩܕܝܫܐ ܒܘ ܡܓܠܝܢܝܕܗ ܟܐ ܟܬܒ ܘܟܐܡܪ: ܐܕܝܘܡܐ ܡܘܠܕ ܐܠܟܘ ܒܝ ܡܕܝܢܬܐ ܕܕܘܝܕ ܦܪܘܩܐ ܡܚܠܨܢܐ ܕܟܬܝܐ ܡܫܝܚܐ ܐܘ ܡܪܝܐ. ܘܥܠܡܐ ܕܐܕܝܘܡܐ ܟܐ ܚܝܝܢܐ ܐܝܒܗ، ܐܢ ܢܫ̈ܐ ܟܡܚܬܝ ܐܘ ܬܘܟܠܢܬܐ ܘܣܒܪܬܐ ܡܕܢܐ ܕܝ ܒܪܝܬܬܐ، ܟܐ ܟܪܟܝ ܥܠ ܫܘܒܚܐ ܕܟܬܝܐ ܣܪܝܩܐ، ܗܘܢ ܓܪܝܥܐ ܠܝ تكنولوجيا ܘܠܐ ابتكارات ܕܗܢ ܟܣܝܡܢ̈ܐ. ܟܠ ܕܟܡܓܪܒܝ ܕܡܛܢ ܠܦܨܝܚܘܬܐ ܒܚܝܬܐ، ܟܐ ܙܝܕ ܘܦܣܩ ܣܒܪܐ ܓܒܝܗ. ܟܢܝ ܥܠܝܡܝܕܢ ܟܡܫܟܢ دائما ܡܝ ܩܫܝܘܬܐ ܕܘ ܥܠܡܢܐ ܘܕܘ ܙܒܢܢܐ، ܘܟܐ ܙܝܥܝ غلبة ܡܝ ܥܬܝܕܘܬܐ، ܡܘ مستقبل ܕܠܘ ܟܕܥܝ ܡ ܟܬܒ̈ܐ. ܥܠ ܕܘ ܥܠܡܢܐ ܟܝܒܗ ܕܝܫܐ ܠܘ ܐܝܩܪܐ ܕܘ ܒܪܢܫܐ، ܘܟܠ ܒܪܢܫܐ ܣܬܐ ܟܡܓܪܒ ܕܐܝ ܕܪܒܐ ܓܪܫ ܠܦܐ ܠܗ ܘܡܪܕܐ ܪܘܚܗ ܘܒܣ. ܦܠܓܐ ܕܝ ܕܘ ܩܪܒܠܓܢܐ ܟܬܝܐ ܚܕܪܝܢܐ ܘܕܫ ܓܘܫܝ̈ܐ ܘܕܩܪ̈ܒܐ ܕܟܬܢܐ ܒܠܕܐ غلبة ܕܡܝ ܒܪܝܬܬܐ ܒܘ ܡܕܢܚܐ ܘܒܘ ܡܥܪܒܐ، ܟܐ ܚܙܝܢܐ ܕܝ ܫܪܝܪܘܬܐ ܕܘ ܡܘܠܘܕܐ ܕܝܫܘܥ ܡܫܝܚܐ ܡܪܝܕܢ، ܗܘܝܐ ܐܘ ܩܠܐ ܥܠܝܐ ܕܟܐ ܡܚܘܐ ܠܢ ܐܘ فوضى ܕܟܐ ܡܠܟܝܢܐ ܐܝܒܗ. ܒܘܣܛܐ ܕܐܝ ܝܘܠܦܢܐ ܕܡܫܝܚܐ ܡܠܦܝ ܠܗ ܒܘ ܡܓܠܝܢܝܕܗ ܐܘ ܩܕܝܫܐ، ܡܚܘܐ ܠܗ ܕܚܝ̈ܐ ܪ̈ܘܚܢܝܐ ܕܘ ܒܪܢܫܐ ܥܠܡܐ ܟܠ ܡܕܐ. ܐܚܪܢܐ ܕܟܬܝܐ ܡܕܝ ܡܚܘܐܠܐ ܕܘ ܣܘܟܠܐ حقيقي ܕܘ ܡܘܠܐ ܕܝܕܐ، ܗܘܝܐ ܕܟܒܐ ܣܒܪܐ ܠܘ ܒܪܢܫܐ ܒܚܝܢܝ. ܥܠ ܕܟܬܝܐ ܗܝܐ ܐܘ ܡܚܠܨܢܐ، ܐܘ ܦܪܘܩܐ، ܕܡܒܛܠܐ ܐܘ ܡܘܬܐ ܩܕܪ ܥܠ ܐܝ ܚܛܝܬܐ، ܘܗܘܠܐ ܚܝ̈ܐ ܚܕܬܐ ܠܡܗܝܡܢ̈ܐ. ܡܘܚܣܬܐ ܕܥܕܬܐ ܩܕܝܫܬܐ، ܡܢ ܝܘܡܐ ܩܕܡܝܐ ܗܘܠ ܐܕܝܘܡܐ، ܘܗܘܠ ܐܝ ܚܪܝܬܐ ܣܬܐ ܕܐܝܡ ܓܘ ܕܩܘܪܝܐ ܢܐ ܒܢܝ̈ܕܐ، ܕܡܩܘܢܝ ܗܝܡܢܘܬܬܐ، ܕܡܚܘܢ ܐܘ ܣܒܪܬܐ ܒܡܪܢ ܝܫܘܥ ܡܫܝܚܐ، ܕܟܬܝܐ ܥܡܢܘܐܝܠ، ܝܥܢܝ ܐܠܗܐ ܕܟܬܝܐ ܥܡܝܢܐ، ܗܘܐ ܕܡܘ ܝܘܡܐ ܕܘ ܡܘܠܐ ܕܝܕܐ، ܗܝܐ ܣܬܐ ܠܐ ܚܙܐ ܠܗ ܕܘܟܬܐ ܕܡܝܬܒܠܗ ܕܐܝܒܐ، ܒܝܬ ܠܚܡ ܠܐ ܡܩܒܠܐ ܠܘܠܐ ܠܗ ܒܝܬܐ. ܘܗܝܪܘܕܣ ܐܘ ܡܠܟܐ ܪܕܦ ܠܗ ܘܐܒܥ ܕܩܛܥ ܠܗ ܡܘܚܐ ܥܡ ܐܝܩܪܬܐ ܕܐܝܕܐ ܝܪܥܢܝܬܐ، ܝܥܢܝ ܡܪܝܡ ܐܝ ܝܡܐ ܝܢ ܒܪܟܬܐ ܘܝܘܣܦ. ܗܘܢ ܓܠܘܝܐ ܘܐܙܢܡܐ ܕܘܟܬܐ ܠܕܘܟܬܐ ܡܗܙܡܐ. ܐܚܢܢ ܣܬܐ ܒܝܘܡܢܝ ܗܫ ܟܐ ܥܝܫܝܢܐ ܩܪܒܐ ܘܥܝܩܘܬܐ ܡܠܘܢ ܕܝܢ ܕܝܠܢܐܝܬ ܒܘ ܡܕܢ ܚܝܕܢ ܐܝ ܕܘܟܬܐ ܕܐܝܒܐ ܡܘܠܕ ܡܫܝܚܐ ܘܥܐܫ، ܟܐ ܚܙܝܢܐ ܩܛܠܐ، ܪܕܘܦܝܐ، ܬܚܪܝܒܐ. ܐܠܐ ܥܡܬ̈ܐ ܟܠܗ ܟܡܥܝܕܝܢܐ ܒܘ ܥܐܕܢܐ ܕܘ ܡܘܠܕܐ ܕܝܫܘܥ ܡܫܝܚܐ. ܥܠ ܕܘ ܥܐܕܢܐ ܟܕ ܐܡܪܠܢ ܟܐ ܓܠܒ ܐܗ ܩܛܠܢܝ ܘܐܗ ܚܪܒܐ ܘܐܗ ܩܪܒܐ ܕܟܬܢܐ ܥܠܝܢܐ. ܡܘ ܥܐܕܢܐ ܟܐ ܡܝܕܝܢܐ ܣܒܪܐ. ܡܘ ܙܥܘܪܐ، ܡܘ ܝܠܕܐ ܕܡܘܠܕ ܒܐܝ ܡܥܪܬܐ، ܕܟܬܝܐ ܗܝܐ ܐܘ ܢܘܗܪܐ ܕܟܐ ܡܢܗܪ ܒܐܝ ܥܬܡܐ ܕܘ ܥܠܡܢܐ. ܗܝܐ ܐܝ ܫܡܫܐ ܕܟܐ ܡܒܗܪܐ ܥܠܝܢܐ ܒܘ ܚܘܒܐ ܐܠܗܝܐ ܘܒܘ ܫܘܒܚܐ ܕܠܝܬ ܠܗ ܫܘܠܡܐ. ܘܒܘ ܣܒܪܢܐ ܣܬܐ ܟܡܕܘܡܝܢܐ ܐܝ ܨܠܘܬܝܕܢ، ܡܚܠܦ ܐܢܐ ܚܘܢܘܢܝܕܢ، ܐܗ ܡܝܩܪ̈ܐ ܪ̈ܚܝܡܐ، ܐܗ ܚܣܝܐ ܡܥܠܝܐ ܒܘܠܘܣ ܝܙܓܝ ܘܡܪܝ ܓܪܝܓܘܪܝܘܣ ܝܘܚܢܢ ܐܒܪܗܡ، ܐܗ ܚܣܝܐ ܕܚܠܒ، ܕܚܛܝܦܝ ܘܡܝܕܝ ܡܒܝܢܬܝܢܐ ܡܙܝܕ ܡܢ 3 ܫܢ̈ܐ ܘܦܠܓܐ، ܟܡܨܠܝܢܐ ܕܕܥܪܝ ܐܠܝܢܐ ܘܠܡܪܥܝܘܬܬܐ ܒܚܠܒ، ܠܓܢ ܐܝ ܦܨܝܚܘܬܐ ܕܚܠܒ ܟܡܠܐ ܒܐܝ ܕܥܪܬܬܐ، ܐܕܝܘܡܐ ܟܐ ܚܙܝܢܐ ܠܗ ܟܐ ܚܠܨܐ ܘܟܐ ܢܛܦܐ. ܡܢܝ ܕܟܐ ܡܚܪܒܝ ܠܗ، ܡܐ ܡܪܗܒܢ̈ܐ، ܟܒܥܝܢܐ ܕܐܝ ܦܨܝܚܘܬܬܐ ܬܝܡܐ ܘܟܡܠܐ، ܐܝܢܐ ܩܐ ܕܬܪܝ ܚܣܝܐ ܡܥܠܝܐ ܘܟܠ ܡܢ ܕܚܛܝܦ ܡܐ ܩܫ̈ܐ ܘܡܐ ܥܠܡܝ̈ܐ ܕܥܪܝ ܣܬܐ ܠܒܘܬܬܐ. ܒܡܢܣܒܬܐ ܕܘ ܥܐܕܐ ܡܒܪܟܐ ܕܘ ܡܘܠܘܕܐ ܕܡܪܢ ܝܫܘܥ ܡܫܝܚܐ ܘܕܐܝ ܫܢܬܐ ܚܕܬܐ، ܟܡܝܢܐ ܠܐܢܐ ܒܢܝ̈ ܕܐܝ ܥܕܬܐ ܟܠܗ ܠܟܠܝܟܘ ܥܐܕܐ ܗܘܐ ܒܪܝܟܐ ܘܡܘܠܘܕܐ ܕܡܪܢ ܝܫܘܥ ܡܫܝܚܐ ܒܪܝܟܐ ܗܘܐ ܥܠܝܟܘ ܘܥܠ ܒܘܬܬܟܘ. ܟܡܗܢܝܢܢܟܘ ܬܗܢܝܬܐ ܠܒܢܝܬܐ ܐܒܗܝܬܐ، ܟܡܨܠܝܢܐ ܡܚܠܦ ܐܗ ܥܢܝܕܬܟܘ ܕܐܠܗܐ ܡܚܣܠ ܠܗ، ܐܗ ܟܐܒ̈ܐ ܕܒܝܢܬܝܟܘ ܕܐܠܗܐ ܡܢܚܗ، ܘܐܒܠܟܘ ܟܠܝܟܘ ܚܝܠܐ ܘܚܘܠܡܢܐ، ܝܘܡ̈ܐ ܒܣܝܡ̈ܐ، ܡܗܐ ܕܚܘܒܐ ܘܫܝܢܐ ܒܠܒܐ ܕܒܪܝܬܐ ܟܠܗ، ܡܕܥܪ ܫܝܢܐ ܠܘ ܥܠܡܢܐ ܕܝܕܢ، ܕܩܐ ܕܥܪ ܐܘ ܐܢܣܢ ܐܘ ܒܪܢܫܐ ܚܝܐ ܘܥܐܫ ܚܝ̈ܐ ܕܢܝܚܘܬܐ ܘܥܐܫ ܚܝ̈ܐ ܕܟܬܦܐ ܐܝܩܪܐ. ܘܥܐܕܐ ܕܟܠܝܟܘ ܗܘܐ ܒܪܝܟܐ، ܐܠܗܐ ܡܒܪܟ ܥܠܝܟܘ. ܬܘܕܝ.